มีบ้าบีตัวนี้อารมณ์มึงละบ้าแต่มาในงานมันจะมีเจ้ามาบูชีเดปารีสองยุคเก่าเวียสวยมีการลงละบ้าบีตียุคเก่าเวียโอปีดูรูทุเรนี่เน่บลาอุทิศเวนซามูชีเดบลาอุมีเนชีเดสบ้าโอจันโอมีข้าออนไลน์ดีมีอันนี้บีโนมะมีมีอันเต็มสับดามาเพื่อไปเอาเสียหนึ่งเนี่ยแต่มันจะมีเจ้ามาบูชีเดด่าปารีสองยุคเก่าเวียเลยมีการลงละบ้าบีเนาะไอ้มาเสียหนึ่งเนี่ยไม่เป็นโบราณไม่เสียงอ๋อเสียนำไปปาบินแล้วใช่ปาบินมูกว่ามาเที่ยวมั้ยมาจี้ยาดีเปล่าคุณยาอ๋อไอ้ยาอ๋อเมซินแม่เทพูแล้วก็ไม่เทพูกูลาแม่ยุกเอาไปมาแม่เบวด้วยแม่เซียนจีบีบีละอามานี่เนี่ยแม่เซียนก็ปาละเบดีด้านี่แม่บีมาเลยมาอ๋อหนูมาปาเลยเซียนจีบีบีเซียนพมอานี่แม่บีมาพมอานี่แม่บีมาအော်ဆရာအနေနဲ့ဒါခုမှကြာမီကျင်းပဖို့ရှိတဲ့ရာယူကောက်ပွဲမှာမဲပေးဖို့အတွက်မဲစင်းကြည့်ပြီးပါလားဆရာအနေနဲ့မဲစင်းရောပါလားဆရာမဲစင်းပါတော့ပါတယ်ကြည့်ပြီးပြီဟုတ်တယ်ဒါဆရာအနေနဲ့ဒါဘယ်နှကြိမ်မြောက်မဲပေးမှာလဲဆရာဒါနဲ့ဆိုနှကြိမ်ပေါ့အော်နမစင်းကတော့အဲ့လိုမျိုးတော့မစစ်ဘူးရက်ကွက်ကအဲ့လိုမျိုးလာကောက်တာတွေလည်းမရှိတော့လည်းမသိဘူးအိမ်မှာလည်းမနေတော့လည်းနော်အမ်မိုးလင်းတာနဲ့အဲ့လိုအလုပ်ကိစ္စနဲ့အပြင်သွားရဆိုအိမ်မှာလာသွားလားမလာသွားလားတော့မသိဘူးမဲစင်းရောကြည့်ပြီးပြီလားမဲစင်းနမရောပါလားဆရာကျွန်တော်မဲစင်းကောင်းမကြည့်ရသေးဘူးအလုံးလုံးနေတော့အဲတော့တော့ကြည့်တော့ကြည့်ဘယ်လိုလဲခါတိုင်းတော့ထည့်ဘူးလားထည့်ဘူးတယ်ဗျာဘုံကယူကရောမဲ့မလဲလုံးမလဲမကြည့်ရုံကနားနေမုံကကမစ်နာလာမနေငါကောအေးမရကောရှင်းနာတဲ့ယုံတဲ့ဥရအုပ်ချုပ်ရေးယုံကဆိုင်ယုံမာဒီကောဆိုင်မာတောင်းအန်ထေဝဖန်တဲ့မကနမမစ်တဲ့ကရငါလာအော်ဆရာအနေနဲ့ဟောနော်အန်ဒါဘလိုအစိုးရမျိုးဆရာနေနဲ့မျောလင့်ထားလဲပေါ့အခုလက်ရှိဖြစ်နေတဲ့အနေအထားတွေရောဆရာဘလိုမြင်မိလဲပေါ့ခုပြည်ပြည်ပြည်မြန်ကိုကိုစားပြုတ်တဲ့ပါတီစုံကိုကောင်းပါလေအော်ဒီနေ့ကောမဲထဲဖို့အတွက်အခုအနေနဲ့အစီအစဉ်ရှိတာကျွန်တော်မိမနဲ့တံပြေးလိုက်ရုံပဲမိမထဲရင်တော့အခုလက်ထဲမယ်ပေါ့အဲဟုတ်တယ်အားရလားဆိုတော့ခုနပြောလို့ပေါ့ဗျာကိုတိုင်းပြည်ကိုလူမျိုးတွေအတွက်ကောင်းအောင်လုပ်တဲ့လူပေါ်မှာပဲမူဒီရပေါ့ကောင်းအောင်လုပ်တဲ့လူကိုအားရမှာပဲကျင်တန်းကြမှာပဲပြည်သူလူထုဆိုတော့ရွေးချယ်မှာပါတီကတော့ခုနပြောလို့ကောင်းမဲ့ထင်တဲ့လူကိုရွေးတယ်ရပါတယ်ဟုတ်တယ်မလားဘသူပဲလို့ပုံပုံဆွဲလို့တော့မဖြစ်ဘူးဟိုဒီနိုင်ငံသားတယောက်အနေနဲ့ဒါမဲစင်းမှာမဲထဲတယ်ဆိုတာကဒါကိုလိုချင်တဲ့အစိုးရတယောက်ကိုရွေးချယ်တယ်ဆိုတာပေါ့နော်ဘလောက်ထိအရေးပါတယ်လို့အမအနေနဲ့တည်တယ်ဘလောက်ထိအရေးပါလဲဆိုတော့ဒါဟိုအစိုးရတယောက်ကနော်အော်ပြည်သူတွေအားလုံးအပေါ်တော့ဒါကောင်းတာပဲဖြစ်စေချင်တာပဲလေနော်အဲဒါကတော့သူ့လောက်ရပေါ်မှာပဲအားလုံးကထောက်ခံမှာပဲလေကြားနေနေအခုဒါမဲထရရတော့မယ်ဆိုတော့ကြားနေနေဘလို့ရေခေါ်မှုရှင်နေအဲဘလို့အစိုးရမျိုးကြားနေနေအဲလို့ချင်တယ်ဟောကျွန်တော်အနေနဲ့ကတော့ဒီလိုပေါ့ဗျာလုပ်ငန်းကံကံလဲလုပ်ကောင်းမဲ့အပုံစံမျိုးပေါ့ဒီချမ်းသာလေးနဲ့ပေါ့နော်စီစီလုံးလုံးလေးနဲ့ဖြစ်တဲ့အစိုးရပဲကြိုက်ပါလေအမဲထဲဖို့အတွက်ဟောဖြစ်ထားတဲ့မိတ်ဆွေတွေကိုလည်းပေါ့နော်ဆရာနေနဲ့ဘယ်လိုဖိတ်ခေါ်ချင်လဲပေါ့ကိုပြည်နယ်ကိုကန်ချမကိုရေးရမယ့်အချင်းကြတော့ဖြစ်နိုင်တော့အကုန်လုံးပြည်နယ်ကိုစားပြုတ်ပါတီကိုချိတ်ပေးစင်ချင်တယ်ပေါ့ပြည်မမှာဘာပဲလုပ်လို့ကျွန်တော်တို့ဒီမှာတော့အခုရှိစစ်ဖြစ်နေကြုံပဲလေအဲ့ဒီမှာပဲကိုပြည်သူကိုပြည်နယ်ကိုအားကိုရတဲ့ပြောမှဆုံးဒီပါတီကိုဖိတ်မှကိုလက်ထက်မှကိုအားနာရမှာပေါ့ဟောမဲအဲမဲကဘာကြောင့်ထက်ရတယ်လို့အကိုတိထားလဲကျွန်တော်တော့အကြောင်းမလေးလာတာပဲမျိုးမတည်လို့တခါမျိုးမကြည့်ဘူးခါကြတော့နော်ဆရာနေနဲ့ဘလို့အစိုးရတရက်ကိုဆရာနေနဲ့ပြည်သူတယောက်နေနဲ့မျောလင့်လဲမျောလင့်တာတော့ကောင်းတဲ့အစိုးရကိုပဲမျောလင့်နေပေါ့လေမကောင်းတဲ့ဥစ္စာတော့ကိုယ်ယောဂလည်းဖြစ်ပါလည်းဖြစ်ဆိုကြောက်တာပေါ့ပြည်သူကိုကြည့်ရလူပို့ပြီးတော့အထင်ပြရပေါ့ဘာဖြစ်ဖြစ်လေနော်ကိုယ်ပြည်သူတွေကတော့လုံးမစားရတာပါပဲဒါပေမဲ့ခုနကပြောလို့ကိုထက်ကလီကြီးတွေလည်းကောင်းမှကိုနိုင်ငံလုတ်ကင်စားတော့လည်းဆင်းပြေရလေအများကြီးမပြောတတ်ဘူးဒါပေမဲ့တော့ပြည်သူကထောက်ခံနဲ့အားပေးတဲ့အစိုးရမျိုးဖြစ်ဖို့ပဲမျောလင့်နေရှင်ဒီကချင်ပြည်နယ်မှာရောပါတီဘယ်နှခုလောက်ရှိရလို့မှနေတိထားလဲပါတီဘယ်နှခုလောက်ရှိမလဲတိထားလဲဆိုတော့ဟိုတိရတော့ဒီကြန့်ခိုင်ရေတို့ပြီးခိုင်ဖြိုးတော့နော်အဲ NND ရောအဲ့ဒါအဲ့လောက်ပဲတိရကျွန်တော်တို့တိအတော့အကိုအနေနဲ့ဒီကချင်ပြည်နယ်မှာရှိတဲ့ပါတီတွေရောတိတာပေါ့ကျွန်တော်ပါတီတော့လီဆိုပါတီတော့တည်ရအမတူရီပါတီတော့ရှိလေတူလို့တာဟုတ်တယ်တဲ့ဝရဟဘောအမကွန်နင်းစီငါကွန်ငါအေးတဲ့ကြမဲ့
อันเถอะเนี่ยมึงเพ่ไก่มันดิสิบโยเวงานอะไรเนี่ยมึงตันก็ไม่สันไหนมึงง่าขายเอสิเด็กกูกลัวนะเรงานนะใช่ไหมกันมึงตันเถอะบุ้งข้ากลัวนางอ่ะดิดิ้งงานดักงานนะแต่จำนางก็เก่าพันเชะเสียหนึ่งเนี่ยเด็กก็ใช่ไหมเนี่ยมาปาร์ตี้ไอ้บรรดาผู้เล่าชื่อเดียวที่ขายเอ้ยนะเราจะโน่กองกองมันตีวิ่งอะไรมันตีวิ่งแล้วจีเดียวจีเดียวแต่พอมาทำอยู่จะโน่ที่อะไรกูดีที่มึงก็ได้ที่บาร์ดีเนี่ยก็เช่นที่เนี่ยดีที่เราเนี่ยอยู่บาร์ดีเอ็ดฮาร์เบนที่นั่นคือเราแบบดีเออจังใครเราชิวชิวเลยเบื่อแต่แต่ไม่คนไหนเบื่อเลยดิฉันแล้วไม่จีมีอยู่เมย์ไปบูสว่าแบบเราโจชิเลยบ่เนาะเมย์อะบ้านเราไปยังเลยส่วนเนี่ยเขาบอกมึงที่เดียวมาแต่เงี้ยเช่นเนี่ยไม่เพิกขอไปบ่อ๋อตาจ้าเลยยังเก่าเนี่ยคุยตะคู่พิเศษบาเบ้พี่ลุงเอ๋ยได้ลุงเอ๋ยได้กูเอ้ยแม่เส้นปลามาปลากูตัวพี่จีติเนี่ยพี่เส้นปลาเลยส่วนเนี่ยมาเปลี่ยนมาแกว่แม่ไปติเนี่ยลุงเอ๋ยได้บ่เนาะลุงเอ๋ยได้มันพอยาวสีตายาวตาวินตีปีดูเจ้าเนี่ยแม่ไปแม่ไปพี่รอกูวิ่งยังบุไปสิบาทสิในงานนั้นเจ้าเนี่ยแม่แท้ละบาเจ้าอายุจีเลยลูกเสียเนี่ยขันอยู่ท่าเลยแม่แท้เลยสุดาโรบยาวกูเก่าหน้ากูเก่าเนี่ยแล้วกูยึดเชื่อใจละบาเบ้มันอะไรดีไม่เท่เลยสุดาหรอกลูกจีลูกกองยุ่ยเลยตบบ่าวไปเขาเนี่ยดูเต็มยอดผู้ไปที่ลูกไปยุ่ยเชื่อใจเราไปเอาไม่ได้วะเสียหนี้เนี่ยตาคุณได้สิพี่ป้อนนี่เลยจะลงมาไหนไงเนี่ยที่ได้สิพี่ป้อนนี่เช่นนี้บอกว่าเสียหนี้เนี่ยบลูมีมีเลยบลูต้องได้มีเลยอ๋อบลูมีเลยหรอคนไหนแบบได้น่าเชื่อใจดีดีนี่เนี่ยจะวุฒิญาบุอะไรบุเซนบีอาบุจะอุ่นเนี่ยเดี๋ยวชี้จริงกันเลยเนาะบางเรื่องก็คือย่าเนี่ยเนี่ยยังใครมาส่วนได้บ่ได้พี่ละติดแท้ดอมชันหนาวแต่กระนั้นเบี้ยวมาสิดูบาร์เฟลเลยดูนิโอตาเย่เบียนเลติเนียเย่มาลูกจ้าลูกเวลูอะลูกเวทีนี่ละดูเชนยี่นี่บอกเลยที่นอร์ดอะเราเลยน้ำมาเลยบาร์เฟลเลยตัวกูว่าลูกจ้าเรามีอยู่เวลาที่ฮะลูกเวทีอ่ะนั่งไอ้เล็กได้เที่ยวมาด่าเราหมดด่าไม่คนไหนกูในงานด้วยก็ต่อก้องลูกเดลูเวไม่เบี้ยมาบ่อาบุกที่เบียนนี่เลยด่าเดี๋ยวมีมาในงานมั้งเนี่ยไม่ได้พิจารณาเนี่ยเช่นนี้เราโมดีพิจารณาเนี่ยบลูเนี่ยบลูพิจารณาเนี่ยเนี่ยขนาดจะอารมณ์จันทร์ว่าเราใจยังน่ารีก็คนลูกศิษย์ลงลงลีเนี่ยไปพิจารณาบ่อย่างมีกูดูดูเลยบ่